ବେ ଦେଖା ଯାଉନି କଣ ହଉଛି ସବୁ? ଆଜ୍ଞା ଶୋଷ ହଉଛି ଆଜ୍ଞା। ଆଉ ମତେ ବି ଶୋଷ ହଉଛି। ମତେ ଭୀଷଣ ଶୋଷ ହଉଛି। ଏଇ ଏଠି କୋଉଠି ଝରଣାର ଶବ୍ଦଟା ଶୁଣା ଯାଉଛି? ଝରଣା? ହଁ ନାଇଁ ଆଜ୍ଞା ଏଇଟା ଥଣ୍ଡା ନାଇଁ ବେ ଝରଣା ଝରଣା? ଏ ପାଣିର ଶବ୍ଦଟା ଶୁଣା ଯାଉନି। ତାହେଲେ ଯାଉଛି ଆଜ୍ଞା ମତେ ପ୍ରବଳ ଶୋଷ ହଉଛି ଆଜ୍ଞା ଆଗ ପିଇଦବା ଆଜ୍ଞା। ଓହୋ। केने आइछ को मुइने गाधुची तुमको नाई दस पर काए इबा काଣା एते देखुचो को केबे नाई देख पर काए ନାଇଁ ଶୋଷ ହେଉଛି ତ ପାଣି ଖୋଜି ଖୋଜି ଏଠାକୁ ଆସିଲୁ ପାଣି ପିଇବା ପାଇଁ। पाइन पीबो ସାଲା ପାଣି କହିଲେ କାହିଁ ପାଇନ କହୁଛି ରେ? ସେଇଟା କିସ? ଏ ପାଇନ ମାନେ କଣ? ମୁଁ ବି ବୁଝିପାରୁନି ତା ଭାଷାଟା। ଭଲ କରି କଥାବାର୍ତ୍ତା କରନ୍ତୁ। ନାଇଁ ନାଇଁ ପାଇନ ନୁହେଁ ପାଣି ପିଇବୁ ପାଣି ପାଣି। ठीक आई को पाइन पिसारो तार पछमी गाथमी ଆଜ୍ଞା କଣ କହିବା ଇଏ? ପରିବର୍ତ୍ତନ ଭାବରେ କଥାବାର୍ତ୍ତା କରୁଛି ମୋ ବିଦ୍ୟା ମୁଁ ବୁଝିପାରୁନି। ଭଲ କରି କଥାବାର୍ତ୍ତା କରନ୍ତୁ ତା ସହିତ। ନାଇଁ ନାଇଁ ଶୋଷ ହେଉଛି ତ ପାଣି ପିଇବୁ। केते कहमी को केते थर कहमी पाइन पिसारो तार पछमी गाथमी तो बोलु छे ବୁଝି ହେଲା କଣ ବୁଝିଲୁ? ତା କଥାଟା ମୁଁ ବୁଝିପାରିଲି। ମାନେ କଣ ବୁଝିଲୁ? ତା ଗାଦିବା ଜିନିଷ ଆମେ ଦେଖିଦେଲୁ ସେଥିପାଇଁ ତା ଭାଷାରେ ଆମକୁ ଗାଲି ଗୋଲଜ କରୁଛି। ମାଡ଼ ଦେଇଦବ କାହାକୁ ଡାକିକି ପଳେଇବା ପିଟି ପକେଇବେ। ଏ ପାଣି ପିଇବୁନି? ପାଣି ପିଇବେ କେତେବେଳେ ଏ ବାଟ ଛରିବ ଆଜ୍ଞା ପଳେଇବା ବେକାର ରହିବାରେ ମାଡ଼ ହେଇଯିବ। ନାଇଁ ର ପାଣି ପିଇବୁ ପାଣି ପିଇବୁ। केते थर कहमी को पाइन पिसारो तार पछमी गाथमी ଆଜ୍ଞା ବୁଝିଲି। ବୁଝିହେଲା ହଁ। କଣ କହିଲା ଇଏ? ଇଏ କହୁଛି କଣ ନା ପିଅ ପରେ ମୁଁ ଗାଧେଇବି। ତା ଗାଧେଇଲା ପାଣିକୁ ଆମେ ପିଇବା? ନାଇଁ ବେ ପ୍ରଥମେ ତୁମେ ପାଣିଟା ପିଅ ତାପରେ ଗାଧେଇବି କହୁଛି। ହଁ ଖାଇବା ଆଉ ତୁମେ ଦେଖାଅ ଖାଇବା ଆଉ काहेला ଖାଇବା। तमे खाई आइछ कि पाइन पी आइछ को ଆମେ ଖାଇ ନୁହ ପିଇ ଆସିଛୁ। तमे केने आइछ तुमको हेटा भी सुन ନାଇଁ नाही ତ ना ଶୋଷକୁ ମୁଣ୍ଡ ଫୁଣ୍ଡ କାମ କରୁନାହିଁ ତ କୋଉଟା ପିଇବା ଆଉ କୋଉଟା ଖାଇବା ଆମେ ଜାଣିପାରୁନୁ। ଦେଖାଅ ତୁମେ ଦେଖାଅ ପିଇବା। तम चारटा एक अछि तुमको नाई दस पर आ गाड़ी तो केरे सुन छन्ना पाइन बही जाउची कले कले जीव ढक ढक पी पकाबो ହଁ ଏତେ ବଡ଼ ଝରଣା ଆଉ ବଡ଼ ବଡ଼ ପତ୍ର ଯାକକୁ ମେଲେଇକି ରହିଯାଇଛି ଆଉ। ହେଲେ ପିଇବା ପାଇଁ ଜିନିଷ ଆଣିଛ ଜିନିଷ नाई को मी गाथी आइछ तो एंता आइछ ना किछि नाई आनी ଆଉ କେମିତି କରି ସେ ପାଣି ପିଇବା? हाथ अनला करिकि ना पाइन पीबो को ହାତକୁ ଗୋନ୍ଦାଲି କରି ପାଣି ପିଇବା ସେଟା ତ ଗୋଳିଆ ହେଇଯିବ। ସେ ଗୋଳିଆ ପାଣିକୁ ପେଟ ଭିତରେ ନେଇକି ରୋଗ ଫୋଗ ନାନା ଅବସ୍ଥା ହବା। हाथ मुंडा करिकि ना पाइन पीबो को ହାତରେ ମୁତି କରି ପାଣି ପିଇବା। ଭଲ ବୁଦ୍ଧି ଶିଖଉଛୁ ଆଉ। ଇଏ ପଟେ ପେଟରେ ନାହିଁ ବୋଲିକରି କେତେ ଦୂରରୁ ଦୌଡ଼ିକି ଆସିଛୁ। ଇଏ କହିଲା କଣ ନା ହାତରେ ମୁତିକିରି ପାଣି ପିଅ। ए मी का बोलछ तू का बुझछु को କଣ କହିଲା? पाइन पियाछ पाइन पियो को एतकी रकम नाही कर ନାଇଁ ନାଇଁ ତୋତେ ଶୋଷ ହେଉଛି ନା ଏ ନାଇଁ? ଶୋଷ ହଉଛି ବୋଲି ତ ତା ସହିତ କଥାବାର୍ତ୍ତା କରୁଛି। ଏ ଆଞ୍ଜୁଳା କରି ପିଇବା ପାଇଁ କହୁଛି। ଆଞ୍ଜୁଳା କରିକି ପିଅ। ସେମିତି କଥାବାର୍ତ୍ତା କରୁନାହାନ୍ତି। ଆଗ ମୁଁ ପିଇଦେବି ଆଗ ମତେ ପ୍ରବଳ ଶୋଷ ହଉଛି ତାପରେ କଥାବାର୍ତ୍ତା। ଆଜି ସୁନ को तमके तो देखले लागुची को तमे गोटे छोटा आए ୟା ଭିତରେ ତୁ ମୋ ଜିନିଷ ଦେଖିଦେଲୁ। आई कछि नाई देखिबी काई को पाइन पीबा केल तो नहिबा के पड़बा पाइन पीबा केल तो आंटबा के पड़बा तम तो छोटा आई को केनता करबो जे ହସିଗଲା ମଣିଷ। ପାଣି ପିଇବାକୁ ହେଲେ ପ୍ରଥମେ ଆଣ୍ଟିବାକୁ ପଡ଼ିବ। ଯଦି ପାଣି ପିଇବା ଲୋକ ଯଦି ଆଣ୍ଟିବେ କେତେବେଳେ ପାଣି ପିଇବେ? ଇଏ ପଟେ ଆଣ୍ଟିବେ ନା ଇଏ ପଟେ ପିଇବେ? ମୁଁ ଶୁଣିଥିଲି ଲୋକ ଝାଡ଼ା କରିବା ବେଲେ ଆଣ୍ଟନ୍ତି ବୋଲି। ଆଜି ଫାଷ୍ଟ ଟାଇମ୍ ଶୁଣୁଛି ସରା ପାଣି ପିଇବା ବେଲେ ଆଣ୍ଟିବା କଥାଟା। ଏ ଆଣ୍ଠେଇକି ଆଞ୍ଜୁଳା କରି ପିଇବା ପାଇଁ ଆଣ୍ଠେଇକି ମାନେ ଆଣ୍ଠୁ ମାରିକି ବସିକି ଆଞ୍ଜୁଳା କରି ପିଇବା ପାଇଁ। ए छोटा ମୁଁ ଜିନିଷକୁ ଓଲଟା ବୁଝିଦେଲି ଆଉ। ए छोटा जे का करबो जानिछ କଣ କରିବା? पतर गुटी तुलबो ପତର ଗୋଟେ ତୁଲିବା हिटा के मुंडी बनाबो ସେଥିରେ ମୁତି ଦବା। तुमी किना पीबो
ଆଉ ପିଇବେ ନାଇଁ ନା ଆଉ ପିଇବେ ये कोइला पतर गुटे तुलिब से भितरे मुती दब और ताके डुबी करे पी दब सेटा गरम पखाड़ जे फुंक मारी के पीबा किलो ए पाइन पियाछु पाइन पिगो आउ टिकिया या सहित कथा बार्ता मुंड ନାଇଁ ନାଇଁ ପ୍ରକୃତରେ ତୋତେ ଶୋଷ ହେଉଛି या सहित मु कथा मोर बीपी टेम्परेचर बढ़ी गला या सहित कथा हे परिबिनी आगो मु पी देबी तापर जाई कि कथा बार्ता आज्ञा ये तो बड़ घाई से घाई रे जदि पड़ी जाए आज्ञा मो जिनस पत्र भांगी जीव आपण सुस्थ सबल लोक प्रथमे पियंतु आपण को भीतर मु एसएमएस कर दे जीवी ଦେଖା ଲୋ ଦେଖା କୋଉଠୁ ଠର ପାଣି ପିଆ ଯାଏ ଦେଖା देखा केते देखामी गो କେତେ ଥର ଦେଖେଇଛ ଗୋ पॉइंट अरे तुम्हें सिना सबुदिनिया लोक आमे तो दिनिकिया लोक जदि से भीतर कुंभीर फुंबीर रही कि हमर भल भल पाट को जदि खाई देले किमिति करबा ଏଇ, ଦେଖା आज्ञा होशियार जे सुन गो बाटे कपु धरिछि को बने करी से कौन कहला शुणी पारे नहीं कौन गोटे बाटर गोटे कौन गोटे कफू कफू कि कौन गोटे कर से जानी पार अनैले एत बड़ मोटा मनीष कौ जगार जाकि फसी गले मु उठे पारि नहीं मु तो एपटे उठिकी चलवाटा केते कष्टकर आड़े बड़ मोटा मनीष को पटे उठेबी देखिकी आज्ञा हाथटा पाऊँ कि नहीं नहेले मो गोड़टा लंबेबी ଏ ଛୋଟ ପାଣି ପିଇବି କେତେବେଳେ ରେ ୟାକୁ ଦେଖିଲା ବେଳ ଠାରୁ ତ ସଲା ମୋ ଶୋଷ ମେଣ୍ଟି ଯାଇଛି এইটা কোন সোসমেন্ট মেশিন ଆଉ ଏ ଛୋଟ ସଲା ଏଇ ଜଙ୍ଗଲରେ ପୁଣି ଏମିତିଆ ସୁନ୍ଦରୀ ମାନେ ଅଛନ୍ତି କି আচ্ছা যার কথা সুন্দর তা জিনিস সুন্দর ची तोके लाज नहीं लगबा କଣ ପାଇଁ मुई तो छी समान आई କଣ ହେଇଗଲା तोर घर के माफ है नहीं ना ନାଇଁ ଲୋ ତୋପରି ଏମିତି ଛନ୍ନ ଛନ୍ନିଆ ସୁନ୍ଦରୀ ନାଇଁ অছন্তি নাহান্তি নুয়া অছন্তি হেলে তিনি চারিটা কুজি কেম্ফি কাণী কোদি ଏ ଛୋଟ ସଲା ଏଇ ପୋଷାକରେ ସଲା ଏତେ ସୁନ୍ଦରୀ ଦେଖାଯାଉଛି ଏଇଟାକୁ ଆମ ସହରକୁ ନେଇ ଜିନ୍ସ ପ୍ୟାଣ୍ଟ ଆଉ ଟି ସାର୍ଟଟା ପିନ୍ଧେଇ ଦେଲେ କେମିତି ଦେଖାଯିବ ରେ মো ভলিয়া হ্যান্ডসাম দিছিব ଲାଜ ଲାଗୁନି ଇଏ ସଲା ପୁଣି ଅଙ୍କା ବଙ୍କା ଚାଲୁଛି ହ୍ୟାଣ୍ଡସମ୍ ଦେଖାଯାଉଛି ওহো গোটায় বাটে ডিফর মারদলা গো সে হ্যান্ডসাম হই পারিব নাই এই ধর আয়া এইটাକୁ ধর এইটাকু ধর ए আজ্ঞা তা হাত টেকি আনি মতে এই। পিটিব ইয়ে ଭଲରେ ଯିବୁ ନା ଦେଖିବୁ नहीं ହଁ मुई नहीं जाए ମୋ ସହିତ ଯିବୁ ନା ଦେଖିବୁ ନାଇଁ। ଚାଲ ଭାଇ नहीं আজ্ঞা तपन बाबू बाबू ए बा ଚାଲ ଭାଇ तपन बाबू बाबू কেবে কে তো মানে সবার তুমি টানটুন করছো এসে বনি তোর কিছু এন তো नहीं गो তুই যদি ঠিক বেলা নাই আইতে তো মিলি মোর গায়ে দিতা এসে বনি মজা চির কেবে কে তো মানে ଏ ଜଟ ଜଟ ଭୂତରେ ଏ ଜଟ ଭୂତରେ ये बापा मत छाड़ी दे रे बापा मो भीतर किछि नाही खाली हाड़ हाड़ भर्ती आइछि देखो ना ये मोटा मनीष या भीतर मांस भरपूर रे अछि
याको तू जेते खाई मारती खाई जा रे बापा मते छाड़ी दे रे बापा तो गोड़ धर दे बापा সেই মোহ, সেই নাকো সেই আখি, সেই ওঠ সেই বাଳ। সেই খাড় সেই তଳ সেই উপর ଏବେ ସାଗର, ସାଗର ଏ ସାଗର କେମିତି ବଞ୍ଚିଲୁ ବେ? ଏବେ କହ କେମିତି ବଞ୍ଚିଲୁ? কিয়ে তো ট্রিটমেন্ট কলা বে সেই ডাক্তার কি কবিরাজ র তার ইনজেকশন ভাঙ্গি দেবি আবে এ সাগর পুনি কিଏ এই অভিনয় কর না। অভিনয় তু হেউছ সাগর, চিনি সাগর, সাগর। আবে ମୁଁ କଉ ସାଗର ନୁହଁ ମୁଁ ଛୁ ଶ୍ରାବଣ নাই গো এটা সাগর নাইছে এটা মোর শ্রাবণ বাবু আয় নাইছে গো, এটা তোর সর্বন বাবু নাইছে, এটা সাগর আয়। এটা সাগর নাইছে গো এটা মোর শ্রাবণ বাবু আয় তোর সর্বন বাবু আয় হয় গো কুকুড়া মারি কর না দিছু নাই হ্যাঁ ସେଥିପାଇଁ ତ ଚାପି ହେଇଯାଉଛୁ ଆଉ ଅନେଇଲୁ ହେ ତାର ଯୌବନ ଦେଖି ତାର ବୟସ ଦେଖି ବାୟା ହେଲୁ କି আবে সহজতে কথা মত কর କଣ ତୁ ସଂଯୋତ এ ଦେଖାଉଛୁ বাবা এ মানে কাইছে তুই সাগর বলছন গো আমি কিছু বুঝি নাই পারু এ শ্রাবণী এମାନଙ୍କୁ জানি মার কিଏ ଆମେ ତ କ'ଣ ପାଇଁ ସାଉଥ କୁଣ୍ଠି କିଏ ଜାଣି ଚିହ୍ନିବୁ କେତେବେଳେ ଛନ ଛନିଆ ମାଲଟା ପାଇ ଯାଇଛୁ ଚିହ୍ନିବୁ କେତେବେଳେ বে সত কহ তু সাগর না শ্রবণ? আবে ମୁଁ କେଥ କହିବି ଶ୍ରାବଣ ବୋଲି ঠিক ଅଛି, তু যদি সাগর নও যা, ଯା ପଳା ଯା যা এঠু যা। ଚାଲ ଶ୍ରାବଣୀ এ মানে ভল্লুক আরে নাইছে ହଁ। ଏ ଭଲ ଲୋକ ବୋଲି ତତେ ଛାଡି ଦଉଛୁ ନହେଲେ ତୁ ଯୋଉ ଯେମିତିଆ ହେଇଛୁ ନା ତତେ ସିଙ୍ଗଡ଼ା ସହିତ ତରକାରୀ କରି କରି ଏମିତି ଗେମ୍ବି ସାରନ୍ତି বসাই বচাল নাই না দেখুছো, নাই দেখুছো বাগো এ বা ভাইয়া গো বা কোউ তোর বাপা আসিব নিবে। এ বা আমি চাল করছে, চাল। বাগো নাই